ܡܢܝܬܐ ܕܡܠܘܐܐ ܓܘܠܝܢܐ ܣܕܪܐ ܕܫܝܥܝܐ، ܕܪܫܐ ܬܠܝܬܝܐ. ܡܛܐ ܗܘܐ ܠܢ ܬܢܝܬܐ ܕܣܗܡܐ. ܐܬ ܫܩܠܚ ܢܝ ܬܢܝܬܐ ܕܚܫܚܬܐ ܘܡܣܬܩܠܢܘܬܐ. ܡܦܠܚ ܬܪܝܢ ܡܣܬܩܠܢܘܬܐ ܕܐܬܝ ܓܘ ܦܬܓܡܝܬ̈ܐ، ܓܝܢܐ ܘܚܒܠܐ. ܐܡܪܚ ܢܝ ܚܒܠܐ ܝܠܗ ܐܣܟܝܡܐ ܚܠܝܦܐ ܠܓܝܢܐ، ܝܥܢܝ ܐܣܟܝܡܐ ܚܠܝܦܐ ܠܓܝܢܐ ܦܝܫܝ ܡܫܡܗܐ ܚܒܠܐ. ܬܪܝ، ܟܬܘܒ ܣܘܠܓܣܘܟ ܡܝܕܥܬܐ ܠܟܠ ܡܢ ܬܪܝܢ ܚܫܚܬ̈ܐ ܐܬܝܢ̈ܐ، ܙܢܐ ܓܝܢܝܐ ܘܙܢܐ ܚܙܘܝܐ. ܐܢܐ واضح ܝܠܗ تعاريف ܕܝܗ ܓܘ ܟܬܒܐ. ܦܬܚ ܦܪܡܝܬܐ ܕܪܢܝܐ ܪܫܝܐ. ܡܦܠܚ ܡܪܒܥܐ ܕܒܢܝܬܐ ܠܬܚܒܬܐ ܕܙܢܐ ܓܝܢܝܐ ܡܘܡܟܢܝܐ ܠܒܢܘܢ̈ܐ ܦܠܝܛ̈ܐ ܡܢ ܙܘܘܓܐ ܕB capital B small B capital B capital. ܐܟܐ ܡܘܕܝ ܒܥܒܕܚ ܢܝ؟ ܒܐܬܚ ܒܪܣܡܚ ܢܝ ܡܪܒܥܐ ܕܒܢܝܬܐ ܕܐܟܝ ܕܐܘܐ ܒܪܣܡܚ ܠܗ. ܐܟܐ ܐܝܬܠܢ ܢܝ B capital B small B capital B capital. ܒܐܬܚ ܠܐܟܐ ܟܐ ܛܘܦܣܐ ܝܢ ܒܐܡܪܐ ܕܐܟܝ ܕܐܘܐ ܡܪܒܥܐ ܒܪܣܡܝܬܘܢ. ܐܟܐ ܒܟܬܒܝܬܘܢ B capital B capital، ܐܟܐ B capital B small. ܡܘܕܝ ܝܠܗ ܙܢܐ ܓܝܢܝܐ ܕܒܢܘܢ̈ܐ ܕܦܠܛܝ ܡܢܝܗܝ؟ ܦܘܢܝܐ ܒܗܘܐ B capital B capital B capital B small، ܝܥܢܝ ܦܘܢܝܐ ܝܠܗ ܒܝܬ. ܕܐܙܠܚ ܢܝ ܫܘܐܠܐ ܕܚܡܫܐ. ܫܡܗ ܬܠܬܐ ܡܚܛܐ ܠܡܥܝܪܢܘܬܐ ܕܡܢܕܠ. ܡܘܕܝ ܝܢܐ ܡܥܝܪܢܘܬܐ ܕܡܢܕܠ؟ ܩܕܡܝܬܐ ܒܟܬܒܝܬܘܢ ܡܪܘܬܐ ܠܐ ܓܡܝܪܬܐ. ܬܪܝ، ܚܕ ܓܝܢܐ ܘܣܓܝ ܫܘܡܗܐ. ܬܠܬܐ ܡܘܕܝ ܝܠܗ؟ ܡܢܝܢܐ ܡܢ ܓܝܢܐ ܘܚܕ ܫܘܡܗܐ. ܦܬܚ ܢܝ ܠܕܐܘܐ ܫܘܐܠܐ. ܦܫܩܬܐ ܕܐܣܟܝܡܐ ܡܚܛܝܐ. ܐܝܬܠܢ ܐܘܐ ܡܪܒܥܐ ܕܒܢܝܬܐ. ܐܝܬܠܢ ܡܪܒܥܐ ܕܒܢܝܬܐ. ܡܒܝܢ ܡܪܒܥܐ ܕܒܢܝܬܐ ܐܬܚ ܚܒܠܐ ܕܓܘܢܐ ܕܦܪܘܬܐ ܓܒ ܐܪܢܒܐ. ܦܪܘܬܐ ܟܘܡܬܐ ܝܠܗ B capital، ܫܠܝܛܐ ܝܠܗ ܥܠ ܦܪܘܬܐ ܚܘܪܬܐ B small. ܐܚܢܝ ܐܡܪܢ دائما ܚܒܠܐ ܦܪܝܣܐ ܟܐ ܦܐܫ ܪܡܝܙܐ ܒܐܬܘܬ̈ܐ capital، ܘܚܒܠܐ ܙܘܝܐ ܟܐ ܦܐܫ ܪܡܝܙܐ ܒܐܬܘܬ̈ܐ small. ܡܐ ܝܠܗ ܓܝܢܐ ܠܐܒܗ̈ܐ ܓܘ ܪܘܟܒܐ ܡܘܒܝܢܐ؟ ܦܘܢܝܐ ܕܝܗ ܒܗܘܐ B capital B capital B small B small. ܕܐܟܝ ܝܕܥ ܠܢ؟ ܐܡܪܢ دائما ܐܘܐ ܡܪܒܥܐ ܕܠܐܟܐ، ܐܘܐ ܡܢ ܕܐܘܐ، ܐܘܐ ܡܢ ܕܐܘܐ، ܐܘܐ ܡܢ ܕܐܘܐ، ܘܐܘܐ ܡܢ ܕܐܘܐ ܐܚܪܢܐ. ܡܢ ܕܐܟܐ، ܕܐܟܝ ܒܝܕܥܢ ܡܘܕܝ ܝܠܗ ܓܝܢܐ ܕܐܒܗ̈ܐ؟ ܡܕܡ ܕܝܠܗ ܠܐܟܐ B capital، ܝܥܢܝ ܠܐܟܐ B capital ܝܠܗ. ܡܕܡ ܕܝܠܗ ܠܐܟܐ B small، ܝܥܢܝ ܠܐܟܐ B small ܝܠܗ. ܦܬܚ ܠܐܟܐ. ܐܘ ܡܪܒܥܐ ܐܟܐ ܕܝ ܡܘܕܝ ܝܠܗ؟ B capital B small، ܝܥܢܝ ܐܟܐ B capital، ܐܟܐ B small. ܐܦܢ ܬܪܝ ܗܕܟ. ܦܡܘܕܝ ܝܠܗ ܓܝܢܐ ܕܐܒܗ̈ܐ؟ ܦܘܢܝܐ ܕܫܘܐܠܐ ܕܬܡܢܝܐ ܒܟܬܒܝܬܘܢ B capital B capital، ܥܒܝܕܐ ܙܘܘܓܐ ܡܢ B small B small. ܫܘܐܠܐ ܕܬܫܥܐ. ܐܢ ܝܗܘܐ ܠܦܪܘܬܐ ܟܘܡܬܐ ܡܪܘܬܐ ܠܐ ܓܡܝܪܬܐ ܥܠ ܦܪܘܬܐ ܚܘܪܬܐ، ܕܐܟܝ ܒܗܘܐ ܓܘܢܐ ܕܒܢܘܢ̈ܐ؟ ܐܡܪܢ ܡܪܘܬܐ ܠܐ ܓܡܝܪܬܐ ܡܘܕܝ ܝܠܗ؟ إنه ܠܝܬܠܢ ܬܡܐ ܫܘܡܗܐ ܦܪܝܣܐ. ܠܝܬܠܢ ܫܘܡܗܐ ܦܪܝܣܐ ܓܡܝܪܐܝܬ، ܐܡܝܢܐܝܬ. ܐܢ ܐܟܐ ܠܐ ܗܘܐ ܦܪܘܬܐ ܟܘܡܬܐ ܡܪܘܬܐ ܓܡܝܪܬܐ ܥܠ ܦܪܘܬܐ ܚܘܪܬܐ، ܡܘ ܠܘܢ ܦܠܛܐ ܝܢܐ ܡܢ ܙܘܘܓܐ ܕܐܢܝ ܬܪܝ ܐܪ̈ܢܒܐ؟ ܐܝ ܕܝܠܗ ܕܝܗ ܟܘܡܐ، ܐܝܐ ܚܘܪܬܐ. ܕܐܟܝ ܒܗܘܐ ܠܘܢ ܕܝܗܝ؟ ܒܗܘܐ على رصاصي. ܕܐܟܝ ܕܫܩܠ ܗܘܐ ܠܢ ܐܝܐ ܥܕܬܐ ܕܝܐ، ܕܚܙܝܐ ܐܟܐ ܚܘܪ̈ܐ ܗܘܘ، ܐܢܐ ܣܡܘܩ̈ܐ ܝܢܐ ܦܠܛ ܠܗܝ وردي. ܣܒܒ ܐܟܐ ܠܝܬܠܢ ܚܕ ܫܘܡܗܐ ܦܪܝܣܐ ܠܚܕ ܐܚܪܢܐ. ܐܦ ܐܟܐ ܒܐܡܪܐ ܐܢ ܗܘܐ ܓܘܢܐ ܕܐܝܐ ܦܪܘܬܐ ܟܘܡܬܐ ܠܐ ܗܘܝܐ ܦܪܝܣܬܐ، ܠܐ، ܝܥܢܝ ܗܘܝܐ ܡܪܘܬܐ ܠܐ ܓܡܝܪܬܐ ܠܦܪܘܬܐ ܚܘܪܬܐ، ܦܦܘܢܝܐ ܕܫܘܐܠܐ ܕܬܫܥܐ ܒܐܡܪܐ ܡܘ ܠܘܢ ܦܠܛ؟ ܦܘܢܝܐ ܕܝܗ ܒܗܘܐ على لون رمادي. ܒܐܙܠܚ ܢܝ ܣܗܡܐ ܬܠܝܬܝܐ. ܗܕܟ ܡܘܕܝ ܝܠܗ ܡܚܘܝܢܐ ܕܥܒܕܐ ܕܣܗܡܐ ܬܠܝܬܝܐ؟ ܦܚܡ ܒܝܢ ܦܘܠܓܐ ܓܕܝܐ ܘܫܛܪܐ ܩܘܕܡܝܐ. ܫܡܗ ܕܐܟܝ ܬܚܒܐ ܟܪܘܡܘܣܘܡܐ ܓܢܣܐ. ܦܫܩ ܩܕܫܬܐ ܕܒܘܠܒܠܐ ܐܣܝܪܐ ܒܓܢܣܐ، ܣܘܓܐܝܬ ܓܘ ܚܕܐ ܓܢܣܐ ܝܬܝܪ ܡܐ ܕܓܘ ܓܢܣܐ ܐܚܪܢܐ. ܦܫܩ ܣܓܠܐ ܒܝܬܘܝܬ̈ܐ. ܒܐܬܚ ܫܩܠܚ ܢܝ ܫܛܪܐ ܩܘܕܡܝܐ. ܩܕܡ ܕܐܬܚ ܫܩܠܚ ܢܝ ܫܛܪܐ ܩܘܕܡܝܐ، ܐܚܢܝ ܐܡܪܝܢܝ ܐܝܢܝ ܝܠܗ ܡܫܬܐܠܢܐ ܕܝܠܗ ܡܫܢܘܝܐ ܫܘܡܗܐ ܡܢ ܐܒܗ̈ܐ ܠܒܢܘܢ̈ܐ؟ ܕܐܟܝ ܦܪܥ ܝܪܬܘܬܐ؟ ܒܐܘܪܚܐ ܕܓܝܢ̈ܐ. ܐܢܐ ܓܝܢ̈ܐ، ܝܥܢܝ ܒܢܘܢ̈ܐ ܫܩܠܝ ܓܝܢ̈ܐ ܡܢ ܒܒܐ ܘܡܢ ܝܡܐ. ܐܢܐ ܓܝܢ̈ܐ ܡܫܢܝ معلومات ܡܢ ܐܒܗ̈ܐ ܠܝܡܐ، ܦܚܠܬܐ ܡܢ ܐܒܗ̈ܐ ܠܒܢܘܢ̈ܐ. ܕܐܟܝ ܒܪܝܐ ܐܝܐ عملية؟ ܕܐܟܝ ܝܠܗ ܐܢܐ ܓܢ̈ܐ ܡܫܢܘܝܐ ܡܘܕܥܢܘܬܐ ܡܢ ܐܒܗ̈ܐ ܠܒܢܘܢ̈ܐ؟ ܕܝܕܥܚ ܦܣܘܥܬܐ ܩܕܡܝܬܐ ܕܝܕܥܚ ܕܐܟܝ ܝܠܗ ܒܪܝܐ ܐܢܐ ܡܢܕܝܢ̈ܐ، ܓܢ̈ܐ ܕܐܟܝ ܝܠܗ ܡܫܢܘܝܐ ܡܘܕܥܢܘܬܐ، ܓܪܓ ܝܕܥܚ ܡܢܕܝ ܩܕܡܝܐ ܕܝܠܗ ܦܪܝܬܐ. ܗܣ ܕܐܟܝ ܒܪܝܐ ܦܪܝܬܐ؟ ܐܚܢܢ ܫܩܝܠܐ ܩܕܡ ܥܕܢܐ ܐܝܬܠܢ ܬܪܝ ܐܕܫ̈ܐ ܕܦܪܝܬܐ. ܐܝ ܩܕܡܝܬܐ ܝܠܗ ܦܪܝܬܐ ܠܐ ܓܢܣܝܬܐ، ܘܬܪܝ ܦܪܝܬܐ ܓܢܣܝܬܐ. ܦܪܝܬܐ ܠܐ ܓܢܣܝܬܐ ܘܦܪܝܬܐ ܓܢܣܝܬܐ. ܒܢܘܢ̈ܐ ܕܦܠܛܝ ܓܘ ܦܪܝܬܐ ܠܐ ܓܢܣܝܬܐ ܗܘܐ ܠܗ ܙܢܐ ܓܢܝܐ ܡܬܢܣܚܢܐ ܠܫܪܫܐ، ܙܢܐ ܓܢܝܐ ܕܐܒܗܝ̈ܢ. ܓܘ ܦܪܝܬܐ ܠܐ ܓܢܣܝܬܐ، ܐܢ ܒܢܘܢ̈ܐ ܕܦܠܛܝ ܒܐܘܪܚܐ ܕܦܪܝܬܐ ܠܐ ܓܢܣܝܬܐ ܗܘܝ نسخة ܡܢ ܟܘܪܬܐ ܕܐܒܗ̈ܐ. ܒܣ ܓܘ ܦܪܝܬܐ ܓܢܣܝܬܐ ܠܐ. ܐܢ ܒܢܘܢ̈ܐ ܕܦܠܛܝ ܓܘ ܦܪܝܬܐ ܓܢܣܝܬܐ ܬܪܘܝ ܫܩܠܝ ܫܘܡܗ̈ܐ ܡܢ ܬܪܘܝ ܐܒܗ̈ܐ، ܘܠܐ ܡܕܡܝ ܓܡܝܪܐܝܬ ܠܚܕ ܡܢ ܐܒܗ̈ܐ. ܝܥܢܝ ܠܐ ܡܕܡܝ 100 ܓܘ 100 ܠܒܒܐ، ܝܢ 100 ܓܘ 100 ܠܝܡܐ. ܡܕܡܝ ܚܕܟܝ ܠܒܒܐ ܘܚܕܟܝ ܠܝܡܐ. ܗܕܟ ܫܩܠܚ ܐܢܝ ܩܕܡܝܬܐ ܦܪܝܬܐ ܠܐ ܓܢܣܝܬܐ. ܕܒܪܝܐ ܦܪܝܬܐ ܠܐ ܓܢܣܝܬܐ ܓܪܓ ܗܘܐ ܠܢ ܚܕ ܟܘܪܬܐ ܕܐܒܗ̈ܐ. ܒܣ ܚܕ ܟܘܪܬܐ ܕܐܒܗ̈ܐ ܕܒܪܝܐ ܓܘܗ ܦܪܝܬܐ ܠܐ ܓܢܣܝܬܐ. ܡܕ ܐܡܪܝ ܠܐ ܓܢܣܝܬܐ؟ ܝܥܢܝ ܠܐ ܣܢܩܐ ܠܕܟܪܐ ܘܢܩܒܐ. ܒܣ ܚܕ ܟܘܪܬܐ. ܕܐܟܝ ܚܕ ܟܘܪܬܐ ܒܓܢܗ ܕܝܗ ܒܥܒܕܐ ܦܪܝܬܐ؟ ܡܘܕܝ ܒܪܐ؟ ܦܝܫܝ ܢܣܝܚ̈ܐ ܪ̈ܘܟܒܐ ܓܘܝܐ ܕܟܘܪܬܐ. ܓܘܝܐ ܕܟܘܪܬܐ ܐܝܬܠܢ ܚܕܟܡܐ ܪ̈ܘܟܒܐ، ܐܢܐ ܪ̈ܘܟܒܐ ܦܝܫܝ ܢܣܝܚ̈ܐ. ܒܬܪ ܡܕ ܦܝܫܝ ܢܣܝܚ̈ܐ، ܝܥܢܝ ܢܣܝܚ̈ܐ ܝܥܢܝ ܚܕ ܦܝܫܐ ܬܪܝ. ܝܥܢܝ ܐܢ ܪ̈ܘܟܒܐ ܕܝܠܗ ܓܘ ܟܘܪܬܐ ܟܐ ܦܝܫܝ double. ܒܬܪ ܡܕ ܦܝܫܝ double، ܐܝܐ ܟܘܪܬܐ ܟܐ ܡܦܠܓܐ ܒܦܠܓܐ ܘܡܬܪܣܐ ܠܗ ܬܪܝ ܟܘܪ̈ܬܐ ܗܘܝ نسخة ܡܢ ܟܘܪܬܐ ܫܪܫܝܬܐ. ܝܥܢܝ ܗܘܝ نسخة ܡܢ ܟܘܪܬܐ ܕܐܒܗ̈ܐ. ܐܝܐ ܐܕܫܐ ܡܢ ܦܪܝܬܐ ܟܘܪܬܢܝܬܐ ܩܪܝ ܠܗ ܫܡܐ ܕܝܗ ܦܘܠܓܐ ܓܕܝܐ. ܐܝܢܝ ܟܘܪ̈ܬܐ ܟܐ ܒܪܝ ܒܐܘܪܚܐ ܠܐ ܓܢܣܝܬܐ؟ ܐܚܢܢ ܝܕܥܚ ܓܘܫܡܐ ܕܒܪܢܫܐ ܝܠܗ ܡܬܘܪܨܐ ܡܢ ܬܪܠܝܘܢ̈ܐ ܕܟܘܪ̈ܬܐ. ܐܦ ܟܘܪܬܐ ܐܡܪܢ ܟܐ ܦܪܝܐ، ܟܐ ܡܝܬܐ، ܝܥܢܝ ܩܝܡܐ ܟܠ عمليات ܚܝܘܬܢܝ̈ܐ ܐܦ ܐܝܐ. ܦܐ ܕܐܟܝ ܙܝܕܝ ܟܘܪ̈ܬܐ، ܕܐܟܝ ܦܪܝ ܟܘܪ̈ܬܐ؟ ܒܐܘܪܚܐ ܕܦܪܝܬܐ ܠܐ ܓܢܣܝܬܐ. ܐܝܐ ܐܘܪܚܐ ܕܦܪܝܬܐ ܠܐ ܓܢܣܝܬܐ، ܦܪܝܬܐ ܟܘܪܬܢܝܬܐ ܩܪܝ ܠܗ ܫܡܐ ܕܝܗ ܦܘܠܓܐ ܓܕܝܐ. ܐܝܢܝ ܟܘܪ̈ܬܐ ܟܐ ܒܪܝ ܒܐܝܐ ܐܘܪܚܐ ܦܪܝܬܐ ܠܐ ܓܢܣܝܬܐ؟ ܟܘܪ̈ܬܐ ܕܓܘܫܡܘܟ ܘܣܘܓܐ ܕܒܪܝܐ ܚܝ̈ܐ ܕܐܝܬܠܗ ܚܕܐ ܟܘܪܬܐ. ܒܣ ܐܚܢܢ ܦܪܝܬܐ ܓܢܣܝܬܐ. ܡܕ ܐܡܪܝ ܓܢܣܝܬܐ، ܝܥܢܝ ܐܟ ܝܘܚ ܣܢܝܩܐ ܠܕܟܪܐ ܘܢܩܒܐ، ܝܥܢܝ ܟܘܪ̈ܬܐ ܕܕܟܪܐ ܘܟܘܪ̈ܬܐ ܕܢܩܒܐ. ܐܝܢܝ ܟܘܪ̈ܬܐ؟ ܟܘܪ̈ܬܐ ܓܢܣܝ̈ܐ، ܠܐ ܟܘܪ̈ܬܐ ܓܘܫܡܐ ܥܝܕܝܐ. ܦܪܝܬܐ ܓܢܣܝܬܐ ܡܢ ܕܐܝܟܐ ܝܠܗ ܐܬܝܬܐ؟ ܡܢ ܚܘܝܕܐ ܕܬܪܝ ܟܘܪ̈ܬܐ ܓܢܣܝ̈ܐ ܡܢ ܬܪܝ ܐܒܗ̈ܐ. ܐܢ ܒܢܘܢ̈ܐ ܕܦܠܛܝ ܡܢ ܚܘܝܕܐ ܕܬܪܬܝܢ ܟܘܪ̈ܬܐ ܓܢܣܝ̈ܐ، ܝܥܢܝ ܦܪܝܬܐ ܓܢܣܝܬܐ، ܐܡܪܢ ܫܩܠܝ ܫܘܡܗ̈ܐ ܡܢ ܬܪܝ ܐܒܗ̈ܐ. ܐܢܐ ܟܘܪ̈ܬܐ ܕܐܒܗ̈ܐ ܕܥܒܕܝ ܦܪܝܬܐ ܓܢܣܝܬܐ ܦܝܫܝ ܡܫܡܗ̈ܐ ܟܘܪ̈ܬܐ ܓܢܣܝ̈ܐ. ܟܘܪ̈ܬܐ ܕܐܒܗ̈ܐ ܕܡܚܝܕܝ ܡܚܕܕܐ ܕܥܒܕܝ ܦܪܝܬܐ ܓܢܣܝܬܐ، ܩܪܝ ܠܗ ܫܡܝܗܝ ܟܘܪ̈ܬܐ ܓܢܣܝ̈ܐ. طبعا ܟܘܪ̈ܬܐ ܓܢܣܝ̈ܐ ܠܐ ܝܠܗ ܕܐܟܝ ܟܘܪ̈ܬܐ ܕܓܘܫܡܐ ܐܚܪܢܐ، ܠܐ ܝܠܗ ܕܐܟܝ ܟܘܪ̈ܬܐ ܕܓܘܫܡܐ ܥܝܕܝܐ. ܣܒܒ ܟܘܪ̈ܬܐ ܕܓܘܫܡܐ ܥܝܕܝܐ ܕܒܪܢܫܐ ܐܝܬ ܓܘܝܗܝ 46 ܟܪܘܡܘܣܘܡ، ܝܥܢܝ 23 ܙܘܓܐ ܡܢ ܟܪܘܡܘܣܘܡ. ܐܝܐ ܦܝܫܐ ܒܠܘܟܘܢ لأن بعدين ܒܣܢܩܚ ܐܠܗ. ܛܐ ܡܘܕܝ ܝܘܢ ܒܐܡܪܐ؟ ܟܘܪ̈ܬܐ ܓܢܣܝ̈ܐ ܠܐ ܝܠܗ ܕܐܟܝ ܟܘܪ̈ܬܐ ܕܓܘܫܡܐ ܥܝܕܝܐ. ܟܘܪ̈ܬܐ ܕܓܘܫܡܐ ܥܝܕܝܐ ܕܒܪܢܫܐ ܐܝܬ ܓܘܝܗܝ 46 ܟܪܘܡܘܣܘܡ، ܝܥܢܝ 23 ܙܘܓܐ ܡܢ ܟܪܘܡܘܣܘܡ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܡܬܚܐ ܡܒܝܘܢܐ ܛܠܝܢܝ ܟܪܘܡܘܣܘܡ ܕܒܪܢܫܐ. ܗܣ ܕܐܟܝ ܗܘܝ ܟܪܘܡܘܣܘܡ ܕܒܪܢܫܐ. ܐܢ ܟܪܘܡܘܣܘܡ ܕܐܝܬ ܓܘܝܗܝ نفس ܟܢܘܫܬܐ ܡܢ ܓܝܢ̈ܐ، ܩܪܝ ܠܗ ܫܡܗ ܟܪܘܡܘܣܘܡ ܕܡܝܝܐ. ܐܚܢܢ ܐܡܪܝܢܝ ܐܢܐ ܝܠܗ ܟܪܘܡܘܣܘܡ ܕܟܘܪ̈ܬܐ ܕܓܘܫܡܐ ܕܒܪܢܫܐ، ܟܘܪ̈ܬܐ ܕܓܘܫܡܐ ܥܝܕܝܐ. ܐܝܬ ܓܘܝܗܝ 46 ܟܪܘܡܘܣܘܡ، ܝܥܢܝ 23 ܙܘܓܐ ܡܢ ܟܪܘܡܘܣܘܡ. ܐܢ ܟܪܘܡܘܣܘܡ ܐܢ ܕܐܝܬ ܓܘܝܗܝ ܟܢܘܫܬܐ ܝܬܐ ܡܢ ܓܝܢ̈ܐ، ܝܥܢܝ ܐܢ ܟܪܘܡܘܣܘܡ ܐܢ ܕܝܠܗ ܓܝܢ̈ܐ ܕܝܗܝ نفس الشي، ܩܪܝ ܠܗ ܫܡܗ ܟܪܘܡܘܣܘܡ ܕܡܝܢܐ. ܐܟܘ ܝܗܒܠܢ مثال، ܚܫܘ ܐܝܬܠܢ ܚܕ ܙܘܓܐ ܡܢ ܚܠܩܝ̈ܬܐ. ܟܠ ܚܠܩܬܐ ܕܢܬܐ ܛܦܣܢܐ ܟܪܘܡܘܣܘܡ ܕܡܝܢܐ. ܘܙܘܓܐ ܡܢ ܕܐܢܐ ܚܠܩܝ̈ܬܐ ܡܛܦܣܢ ܙܘܓܐ ܡܢ ܟܪܘܡܘܣܘܡ̈ܐ ܕܡܝܝ̈ܐ. واضح ܝܠܗ؟ ܛ ܡܘܕܝ ܝܢ ܒܐܡܪܐ؟ ܟܠ ܟܪܘܡܘܣܘܡ̈ܐ ܕܚܒܫܝ ܥܠ ܟܢܘܫܬܐ ܝܬܐ ܡܢ ܓܝܢ̈ܐ، ܝܥܢܝ ܟܠ ܟܪܘܡܘܣܘܡ ܕܐܝܬ ܓܘܗ ܓܝܢ̈ܬܐ نفس الشي، ܩܪܝ ܠܗ ܫܡܗ ܟܪܘܡܘܣܘܡ̈ܐ ܕܡܝܝ̈ܐ. ܘܠܐ مثال ܚܕ ܙܘܓܐ ܕܚܠܩܝ̈ܬܐ، ܟܠ ܚܠܩܬܐ ܡܛܦܣܢ ܚܕ ܟܪܘܡܘܣܘܡܐ ܕܡܝܢܐ. ܙܘܓܐ ܡܢ ܕܐܢܐ ܟܪܘܡܘܣܘܡ̈ܐ، ܙܘܓܐ ܡܢ ܕܐܢܐ ܚܠܩܝ̈ܬܐ ܡܛܦܣܢ ܙܘܓܐ ܡܢ ܟܪܘܡܘܣܘܡ̈ܐ ܕܡܝܢܐ. ܒܣ ܟܘܪܬܐ ܓܢܣܝܐ ܓܘ ܒܪܢܫܐ ܠܐ ܝܠܗ ܕܐܟܝ ܟܘܪܬܐ ܕܓܘܫܡܐ ܥܝܕܝܐ. ܐܡܪܢ ܟܘܪܬܐ ܕܓܘܫܡܐ ܥܝܕܝܐ ܕܒܪܢܫܐ ܐܝܬ ܓܘܗ 46 ܟܪܘܡܘܣܘܡ̈ܐ. ܐܠܐ ܟܘܪܬܐ ܓܢܣܝܐ ܐܝܬ ܓܘܗ 23 ܟܪܘܡܘܣܘܡ̈ܐ، ܝܥܢܝ ܦܠܓܐ ܕܕܐܘܐ ܡܢܝܢܐ. ܐܟܐ ܠܐ ܓܠܛܝܬܘܢ. ܟܘܪܬܐ ܕܓܘܫܡܐ 46 ܟܪܘܡܘܣܘܡ̈ܐ، ܝܥܢܝ 23 ܙܘܓܐ. ܐܝܢܐ ܟܘܪܬܐ ܓܢܣܝܐ ܐܝܬ ܓܘܗ 23 ܟܪܘܡܘܣܘܡ̈ܐ، ܠܐ 23 ܙܘܓܐ، ܠܐ ܓܠܛܝܬܘܢ ܠܐܟܐ. ܝܥܢܝ ܦܠܓܐ ܕܡܢܝܢܐ ܥܝܕܝܐ ܕܟܪܘܡܘܣܘܡ̈ܐ ܕܟܘܪܬܐ ܕܓܘܫܡܐ. ܘܟܠ ܟܘܪܬܐ ܓܢܣܝܬܐ ܐܝܬ ܓܘܗ ܚܕ ܙܘܓܐ ܡܢ ܟܪܘܡܘܣܘܡ̈ܐ ܕܡܝܝ̈ܐ، ܝܥܢܝ ܟܘܪܬܐ ܓܢܣܝܬܐ ܕܕܟܪܐ ܘܟܘܪܬܐ ܓܢܣܝܬܐ ܕܢܩܒܐ. مثلا ܒܐܡܪܚ ܐܚܢܝ، ܐܚܢܝ ܠܐ ܐܡܪܢ ܟܠ ܬܪܝ ܟܪܘܡܘܣܘܡ̈ܐ، ܟܠ ܟܪܘܡܘܣܘܡ̈ܐ ܕܚܒܫܝ ܟܢܘܫܬܐ ܝܬܐ ܡܢ ܓܝܢ̈ܐ ܩܪܝ ܠܗ ܫܡܗ ܟܪܘܡܘܣܘܡ̈ܐ ܡܕܡܝܢ̈ܐ. ܡܕܡ ܟܘܪܬܐ ܓܢܣܝܐ ܐܝܬ ܓܘܗ 23 ܟܪܘܡܘܣܘܡ̈ܐ، ܝܥܢܝ ܐܝܬ ܓܘܗ ܚܕ ܟܘܪܬܐ ܡܢ ܟܪܘܡܘܣܘܡ̈ܐ ܡܕܡܝܢ̈ܐ. ܝܥܢܝ ܚܕ ܟܘܪܬܐ ܡܢ ܟܪܘܡܘܣܘܡ̈ܐ ܡܕܡܝܢ̈ܐ. ܐܟܐ ܬܐ ܡܘܕܝ ܝܠܗ 23 ܙܘܓܐ ܡܢ ܟܪܘܡܘܣܘܡ̈ܐ؟ ܝܥܢܝ ܐܢ ܟܪܘܡܘܣܘܡ̈ܐ ܕܐܬܝ ܠܗ ܕܐܟܝ ܚܕܕܐ ܦܝܫܝ ܚܕ ܙܘܓܐ. ܐܝܐ ܒܣܢܩܚ ܐܠܗ ܕܝܗ بعدين ܝܐ ܫܛܪܐ ܩܘܕܡܝܐ. ܐܦ ܐܝܐ ܡܚܙܘܝܐ ܠܢ ܓܘ ܕܐܘܐ ܪܘܫܡܐ، ܐܝܐ ܚܕ، ܝܠܗ ܟܘܪܬܐ ܕܓܘܫܡܐ ܕܒܪܢܫܐ، ܐܡܪܢ ܟܘܪܬܐ ܕܓܘܫܡܐ ܕܒܪܢܫܐ ܐܝܬ ܓܘܗ 23 ܙܘܓܐ ܡܢ ܟܪܘܡܘܣܘܡ̈ܐ. ܡܒܝܢ ܦܪܕܐ ܡܢ ܙܘܓܐ، ܐܘܐ ܝܠܗ ܚܕ ܡܢ ܙܘܓܐ ܡܢ ܟܪܘܡܘܣܘܡ̈ܐ ܡܕܡܝܢ̈ܐ. ܐܘܐ ܚܕ ܙܘܓܐ ܡܢ ܚܕ ܡܢ، ܐܘܐ ܚܕ ܙܘܓܐ ܝܠܗ، ܦܚܕ ܡܢܝܗܝ ܝܠܗ ܗܕܟܐ. ܚܕ ܟܪܘܡܘܣܘܡ ܡܕܡܝܢܐ ܐܘܐ ܝܠܗ. ܙܘܓܐ ܡܢ ܟܪܘܡܘܣܘܡ ܡܕܡܝܢܐ، ܒܬܚܙܝܐ ܟܠ ܐܬܝ ܠܗ ܕܐܟܝ ܚܕܕܐ، ܐܬܝ ܠܗ نفس الشي ܘܠܐ ܟܣ ܚܕܕܐ، ܝܥܢܝ ܚܕ ܙܘܓܐ ܡܢ ܟܪܘܡܘܣܘܡ̈ܐ. ܐܙ ܐܚܢܝ ܫܛܪܐ ܩܘܕܡܝܐ. ܐܡܪܢ ܐܚܢܝ ܟܘܪܬܐ ܕܓܘܫܡܐ ܟܐ ܦܪܝ. ܟܘܪܬܐ ܕܓܘܫܡܐ ܥܝܕܝܐ، ܐܦ ܟܘܪܬܐ ܓܢܣܝܐ ܟܐ ܦܪܝ. ܕܐܟܝ ܟܐ ܦܪܝ ܟܘܪܬܐ ܓܢܣܝܐ؟ ܟܐ ܦܪܝ ܒܐܘܪܚܐ ܕܥܡܠܝܬܐ ܕܫܛܪܐ ܩܘܕܡܝܐ. ܡܘܕܝ ܝܠܗ ܥܡܠܝܬܐ ܕܫܛܪܐ ܩܘܕܡܝܐ؟ ܝܠܗ ܥܡܠܝܬܐ ܕܢܘܣܚܐ ܕܡܦܪܐ ܟܘܪܬܐ ܕܐܝܬ ܠܗ ܦܠܓܐ ܘܡܢܝܢܐ ܥܝܕܝܐ ܡܢ ܟܪܘܡܘܣܘܡ̈ܐ. ܣܒܒ ܐܚܢܝ ܐܡܪܢ ܟܘܪܬܐ ܕܓܘܫܡܐ ܐܝܬ ܓܘܗ 46 ܟܪܘܡܘܣܘܡ̈ܐ، ܟܘܪܬܐ ܓܢܣܝܐ ܐܝܬ ܓܘܗ 23 ܟܪܘܡܘܣܘܡ̈ܐ. ܕܐܟܝ ܙܝܕܐ ܝܢܐ ܟܘܪܬܐ ܓܢܣܝܐ؟ ܒܥܡܠܝܬܐ ܕܫܛܪܐ ܩܘܕܡܝܐ. ܐܝܒܪܐ نسخ، ܝܠܗ ܥܡܠܝܬܐ ܕܢܘܣܚܐ. ܐܝܐ نسخ ܡܬܪܣܐ ܠܗ ܟܘܪܬܐ، ܒܣ ܐܢܐ ܟܘܪܬܐ ܠܐ ܚܒܫܝ ܥܠ ܡܢܝܢܐ ܟܡܝܠܐ ܡܢ ܟܪܘܡܘܣܘܡ، ܐܝܬ ܓܘܗ ܦܠܓܐ ܕܡܢܝܢܐ ܕܟܪܘܡܘܣܘܡ̈ܐ. ܬܦܩܐ ܟܘܪܬܐ ܓܢܣܝܬܐ ܕܕܟܪܐ ܘܡܢ ܟܘܪܬܐ ܓܢܣܝܬܐ ܕܢܩܒܐ، ܝܥܢܝ ܚܕ ܟܪܘܡܘܣܘܡܐ ܕܕܟܪܐ ܘܚܕ ܟܪܘܡܘܣܘܡܐ ܕܢܩܒܐ، ܬܪܣܝ ܠܗ ܚܕ ܙܘܓܐ ܡܢ ܟܪܘܡܘܣܘܡ̈ܐ. ܟܘܪܬܐ ܕܢܩܒܐ ܡܘܕܝ ܝܠܗ؟ ܟܘܪܬܐ ܓܢܣܝܬܐ ܕܢܩܒܐ ܡܘܕܝ ܝܠܗ؟ ܝܠܗ ܒܥܘܢܐ ܘܕܐܝܬ ܓܘܗ 23 ܟܪܘܡܘܣܘܡ̈ܐ. ܘܟܘܪܬܐ ܓܢܣܝܬܐ ܕܓܒܪܐ ܡܘܕܝ ܝܠܗ؟ ܝܠܗ ܚܝܘܐ ܪܕܝܝܐ. ܐܦ ܐܝ ܐܝܬ ܓܘܗ، ܚܒܫܐ ܥܠ 23 ܟܪܘܡܘܣܘܡ̈ܐ. ܡܚܝܕܐ ܟܘܪܬܐ ܕܒܥܘܢܐ ܘܟܘܪܬܐ ܕܚܝܘܐ ܪܕܝܝܐ، ܡܬܪܣܐ ܠܗ ܟܘܪܬܐ ܚܒܫܐ ܥܠ 46 ܟܪܘܡܘܣܘܡ̈ܐ. ܘܗܕܟܐ ܦܝܫܐ ܥܡܠܝܬܐ ܕܡܦܪܝܬܐ ܕܟܘܪܬܐ ܓܢܣܝܐ. ܐܡܪܢ ܦܪܝ ܒܐܘܪܚܐ ܕܫܛܪܐ ܩܘܕܡܝܐ، ܟܐ ܒܪܝܐ ܢܣܚܬܐ. ܐܝܐ ܢܣܚܬܐ ܡܬܪܣܐ ܠܗ ܟܘܪܬܐ ܐܚܪܢܐ. ܝܥܢܝ ܚܕ ܟܘܪܬܐ ܡܬܪܣܐ ܠܗ ܟܘܪܬܐ ܐܚܪܢܐ. ܒܣ ܐܢܐ ܟܘܪܬܐ ܕܦܠܛܝ ܠܐ ܗܘܐ ܓܘܗ ܡܢܝܢܐ ܟܡܝܠܐ ܡܢ ܟܪܘܡܘܣܘܡ، ܚܒܫܐ ܥܠ ܦܠܓܐ ܕܡܢܝܢܐ ܥܝܕܝܐ ܕܟܪܘܡܘܣܘܡ. ܐܡܪܢ ܐܚܢܝ ܓܢܣܝܬܐ، ܐܝܡܢ ܕܐܡܪܚ ܐܚܢܝ ܦܪܝܬܐ ܓܢܣܝܬܐ، ܝܥܢܝ ܣܢܩܐ ܠܟܘܪܬܐ ܓܢܣܝܐ ܕܕܟܪܐ ܘܢܩܒܐ. ܡܚܝܕܝ ܟܘܪܬܐ ܓܢܣܝܐ ܕܕܟܪܐ ܡܢ ܟܘܪܬܐ ܓܢܣܝܐ ܕܢܩܒܐ، ܡܬܪܣܝ ܠܗ ܙܘܓܐ ܕܡܝܢܐ ܡܢ ܟܪܘܡܘܣܘܡ̈ܐ. ܐܡܪܢ ܟܠ ܟܘܪܬܐ ܓܢܣܝܬܐ ܚܒܫܐ ܥܠ ܚܕ ܟܪܘܡܘܣܘܡܐ ܡܕܡܝܢܐ. ܐܝܓܗ ܕܡܚܝܕܝ ܬܦܩܝ ܡܚܕܕܐ، ܬܪܣܝ ܠܗ ܟܘܪܬܐ ܓܘܗ 46 chromosome. ܡܘܕܝ ܝܠܗ ܟܘܪܬܐ ܓܢܣܝܐ ܕܢܩܒܐ؟ ܐܡܪܢ ܒܥܘܢܐ. ܡܘܕܝ ܝܠܗ ܟܘܪܬܐ ܓܢܣܝܐ ܕܕܟܪܐ؟ ܝܠܗ ܚܝܘܐ ܪܕܝܝܐ. ܘܟܠ ܟܘܪܬܐ ܓܢܣܝܬܐ، ܐܢ ܗܘܝܐ ܕܕܟܪܐ ܐܢ ܗܘܝܐ ܕܢܩܒܐ، ܟܠ ܚܕ ܡܢܝܗܝ ܐܝܬ ܓܘܗ 23 chromosome. ܡܚܝܢ ܕܡܚܕܕܐ ܒܬܪܨܝ ܠܝ ܟܘܪܬܐ ܓܘܗ 46 chromosome. ܓܝܢ̈ܐ ܘchromosome. ܐܝܬܠܢ ܠܐܟܐ ܡܢ ܕܐܝܐ ܥܡܠܝܬܐ ܕܫܛܪܐ ܓܘ ܕܡܝܐ، ܐܬܚ ܢܝ ܚܙܚ ܢܝ ܡܘܕܝ ܝܠܗ، ܡܐ ܝܠܗ ܐܣܘܪܐ ܕܟܠ ܐܗܐ ܒܫܘܦܐ ܕܓܝܢ̈ܐ. ܫܘܦܐ ܕܓܝܢ̈ܐ ܡܐ علاقة ܐܝܬܠܗ ܥܡܠܝܬܐ ܕܡܦܪܝܬܐ ܕܟܘܪܬܐ، ܐܢ ܟܘܪܬܐ ܓܢܣܝܐ ܐܢ ܟܘܪܬܐ ܕܓܘܫܡܐ ܥܝܕܝܐ. ܐܬܚ ܚܙܚ ܢܝ ܚܙܚ ܐܝܟܐ ܝܠܗ ܓܝܢ̈ܐ ܘܫܘܦܝܗܝ ܠܡܘܕܝ ܡܐܬܪ. طبعا ܒܬܪ ܡܐ ܕܥܒܕ ܠܗ ܡܢܕܠ ܡܫܟܚܢܘܬܐ ܕܝܗ، ܚܕ ܥܕܢܐ ܟܪܝܬܐ ܐܬܐ ܠܗ ܩܐ ܝܠܘܦܐ ܕܪܫܝܬܐ ܥܠܝܐ ܫܡܐ ܕܝܗ ܘܠܬܪ ܣܬܢ ܥܝܪܢܘܬܐ ܝܨܝܦ. ܡܘܕܝ ܩܡ ܠܗ ܘܠܬܪ ܣܬܢ؟ ܩܡ ܠܗ ܕܪܫܬܐ ܕܟܘܪܬܐ ܕܚܝܘܬܐ ܪܕܝܝܐ ܕܩܡܨܐ. ܘܡܢ ܕܐܢܝ ܕܪܫܝܬܐ ܕܡܢܕܠ ܡܘܒܝܢ ܠܗ ܠܕܐܘܐ ܝܕܘܥܐ ܘܠܬܪ ܣܬܢ إنه ܟܘܪܬܐ ܕܒܝܥܘܢܐ ܘܟܘܪܬܐ ܕܚܝܘܐ ܪܕܝܝܐ ܬܪܬܢܝܗܝ ܝܗܒܝ ܡܘܕܥܢܘܬܐ ܠܒܢܘܢ̈ܐ ܒܟܡܝܘܬܐ ܫܘܝܐ. ܝܥܢܝ ܟܠ ܡܢ ܐܒܗ̈ܐ ܝܗܒܠ ܚܕ مجموعة من معلومات، من صفات ܠܒܢܘܢ̈ܐ ܒܟܡܝܘܬܐ ܫܘܝܐ. ܒܣ أكيد ܚܕܟܡܐ ܡܢܝܗܝ ܡܒܝܢܝ ܘܕܪܐ ܩܕܡܝܐ، ܚܕܟܡܐ ܡܢܝܗܝ ܕܪܐ ܬܪܝܢܐ. ܐܗܐ ܒܠ ܐܘܪܚܐ ܠܚܘܕܝܬܐ، ܐܝܟ ܕܐܡܝܪܢ ܡܢܕܠ ܚܙܐ ܗܘܐ ܠܗ ܦܚܡܘܬܐ ܕܫܘܡܗܐ ܦܪܝܣܐ ܠܫܘܡܗܐ ܙܘܝܐ ܓܘ ܒܠܐ ܬܪܝܢܐ ܝܗܘܐ ܚܕ ܠܬܠܬܐ. ܒܬܪ ܡܐ ܐܬܐ ܠܗ ܐܘܐ ܝܕܘܥܐ ܠܐ ܥܒܕ ܠܗ ܕܪܫܝܬܐ ܠܚܝܘܬܐ ܪܕܝܝܐ ܕܩܡܨܐ، ܘܝܕܥ ܠܗ إنه ܐܢܝ ܕܪܫܝܬܐ ܕܝܗܘܐ ܩܝܡܐ ܒܝܗ ܡܢܕܠ، ܡܘܒܝܢ ܠܗ إنه ܟܘܪܬܐ، ܒܚܠܬܐ ܟܘܪܬܐ ܕܒܝܥܘܢܐ ܘܟܘܪܬܐ ܕܚܝܘܐ ܪܕܝܝܐ، ܬܪܘܝܗܝ ܡܫܘܬܦܝ ܝܗܒܝ ܟܡܝܘܬܐ ܫܘܝܐ ܡܢ ܡܘܕܥܢܘܬܐ ܠܒܢܘܢ̈ܐ. ܝܥܢܝ صفات ܒܢܘܢ̈ܐ ܦܝܫܝ ܫܩܝܠܐ ܚܕ ܡܢ ܒܒܐ ܘܚܕ ܡܢ ܝܡܐ ܒܟܡܝܘܬܐ ܫܘܝܐ. ܝܥܢܝ ܟܘܪܬܐ ܓܢܣܝܐ ܕܕܟܪܐ ܘܢܩܒܐ ܬܪܘܝܗܝ ܐܝܬܠܗ ܚܕ ܡܥܒܕܢܘܬܐ ܠܒܢܘܢ̈ܐ. ܕܐܟܝ ܕܝܗܘܐ ܥܒܝܕܐ ܡܢܕܠ ܒܥܕܬܐ ܕܒܙܠܝܐ، ܕܦܠܛ ܗܘܐ ܠܗ ܦܚܡܘܬܐ ܕܫܘܡܗܐ ܦܪܝܣܐ ܠܫܘܡܗܐ ܙܘܝܐ ܚܕ ܠܬܠܬܐ ܓܘ ܒܠܐ ܬܪܝܢܐ. طبعا ܩܡ ܠܗ ܣܬܢ ܐܘܐ ܝܕܘܥܐ ܥܒܕ ܠܗ ܕܪܫܝܬܐ ܐܚܪܢܐ ܠܟܘܪܬܐ ܕܒܝܥܘܢܐ ܘܟܘܪܬܐ ܕܚܝܘܐ ܪܕܝܝܐ. ܐܚܢܢ ܝܕܥܚ ܐܡܝܪܢ ܟܘܪܬܐ ܓܢܣܝܐ ܠܐ ܝܠܗ ܕܐܟܝ ܟܘܪܬܐ ܕܓܘܫܡܐ ܥܝܕܝܐ. ܘܐܦ ܟܘܪܬܐ ܓܢܣܝܐ ܐܢ ܗܘܐ ܕܕܟܪܐ ܘܐܢ ܗܘܐ ܕܢܩܒܐ ܠܐ ܝܠܗ ܕܡܝܝܐ. ܗܪ ܐܝܬ ܡܢܕܝ ܡܫܚܠܦܐ ܒܝܢܬܝܗܝ. ܡܢܕܝ ܠܚܘܕܝܐ ܕܝܠܗ ܡܫܘܬܦܐ ܒܝܢ ܟܘܪܬܐ ܓܢܣܝܐ ܕܕܟܪܐ ܘܢܩܒܐ، ܡܘܕܝ ܝܠܗ ܡܢܕܝ ܡܫܘܬܦܐ ܒܝܢܬܝܗܝ؟ ܢܦܠܝ chromosome ܕܟܠ ܚܕ ܡܢܝܗܝ ܓܘܝܐ ܕܓܪܘܡܐ. ܐܚܢܢ ܝܕܥܚ ܟܘܪܬܐ ܡܘܕܝ ܐܝܬ ܓܘܗ ܕܝܗ؟ ܐܝܬ ܓܘܗ ܕܝܗ ܓܪܘܡܐ. ܓܘܝܐ ܕܐܘܐ ܓܪܘܡܐ ܡܘܕܝ ܐܝܬ؟ ܐܝܬ chromosome. ܐܝܟܐ ܢܦܠܝ chromosome ܕܟܘܪܬܐ ܓܢܣܝܐ ܕܕܟܪܐ ܝܢ ܟܘܪܬܐ ܓܢܣܝܐ ܕܢܩܒܐ؟ chromosome ܕܟܘܪܬܐ ܓܢܣܝܐ ܕܕܟܪܐ ܘܢܩܒܐ ܟܐ ܢܦܠܝ ܓܘܝܐ ܕܓܪܘܡܐ. ܟܐ ܢܦܠܝ ܓܘܝܐ ܕܓܪܘܡܐ. ܘܐܝܟܐ ܟܐ ܢܦܠܝ ܓܝܢ̈ܐ؟ ܓܝܢ̈ܐ ܟܐ ܢܦܠܝ ܥܠ chromosome. ܐܚܢܢ ܐܡܝܪܢ ܟܘܪܬܐ ܐܝܬ ܓܘܗ ܕܝܗ ܓܪܘܡܐ، ܓܘܝܐ ܕܐܘܐ ܓܪܘܡܐ ܐܝܬ chromosome. ܒܪܫ ܕܐܢܝ chromosome ܡܘܕܝ ܐܝܬ ܝܢܐ؟ ܐܝܬ ܓܝܢ̈ܐ. طبعا ܒܬܪ ܩܡ ܠܗ، ܝܥܢܝ ܒܬܪ ܡܐ ܕܝܕܥ ܠܗ ܐܢ ܥܡܠܝܬܐ ܕܫܛܪܐ ܓܘ ܕܡܝܐ، ܒܐܘܪܚܐ ܕܗܝ ܥܡܠܝܬܐ ܕܫܛܪܐ ܓܘ ܕܡܝܐ، ܡܘܒܝܢ ܠܗ ܚܙܐ ܐܝܟܐ ܟܐ ܢܦܠܝ ܓܝܢ̈ܐ. ܝܕܥ ܠܗ إنه ܐܝܟܐ ܟܐ ܢܦܠܝ ܓܝܢ̈ܐ. ܒܣ ܩܕܡ ܕܐܬܚ ܫܩܠܚ ܫܛܪܐ ܓܘ ܕܡܝܐ، ܐܬܚ ܚܙܚ ܕܐܘܐ ܐܣܟܝܡܐ ܬܪܝ ܕܐܟܝ ܒܪܐ ܥܡܠܝܬܐ ܕܦܘܠܓܐ ܓܕܝܐ. ܐܚܢܢ ܫܩܠ ܗܘܐ ܠܢ ܐܡܝܪܢ ܓܘ ܦܪܝܬܐ ܠܐ ܓܢܣܝܬܐ، ܕܐܟܝ ܒܪܐ ܦܪܝܬܐ ܠܐ ܓܢܣܝܬܐ؟ ܐܡܝܪܢ ܚܕ ܟܘܪܬܐ ܡܦܠܓܐ، ܦܝܫܝ ܢܣܝܚ̈ܐ ܪܘܟܒܐ ܕܓܘܝܐ ܕܟܘܪܬܐ، ܦܝܫܐ ܦܠܝܚܬܐ ܚܕ ܟܘܪܬܐ ܡܛܪܣܐ ܠܗ ܬܪܝ ܟܘܪ̈ܬܐ، نسخ ܕܡܝܐ ܠܫܪܫܐ، ܝܥܢܝ ܗܘܝ نسخة ܡܢ ܟܘܪܬܐ ܕܝܡܐ. ܐܝ ܥܡܠܝܬܐ ܕܦܪܝܬܐ ܟܘܪܬܢܝܬܐ ܦܝܫܐ ܡܫܡܗܬܐ ܦܘܠܓܐ ܓܕܝܐ. ܚܙܚ ܕܐܟܝ ܒܪܐ ܥܡܠܝܬܐ ܕܦܘܠܓܐ ܓܕܝܐ. ܐܚܢܢ ܐܡܝܪܢ ܐܝܬܠܢ ܟܘܪܬܐ، ܓܘܝܐ ܕܗܝ ܟܘܪܬܐ ܡܘܕܝ ܐܝܬ؟ ܓܪܘܡܐ. ܓܘܝܐ ܕܐܘܐ ܓܪܘܡܐ ܐܝܬ chromosome. ܕܐܟܝ ܒܪܐ ܥܡܠܝܬܐ ܕܦܘܠܓܐ ܓܕܝܐ؟ ܡܢܕܝ ܩܕܡܝܐ، ܦܝܫܝ ܢܣܝܚ̈ܐ chromosome. ܐܢܝ chromosome ܦܝܫܝ ܢܣܝܚ̈ܐ. ܕܚܙܝܐ ܓܘ ܕܐܘܐ رسم، ܦܝܫܝ ܢܣܝܚ̈ܐ. ܒܬܪ ܡܐ ܕܦܝܫܝ ܢܣܝܚ̈ܐ، ܡܫܩܠܐ ܬܪܝܢܐ ܡܘܕܝ ܒܪܐ؟ ܙܝܕܐ ܚܠܝܡܘܬܝܗܝ ܘܦܝܫܝ ܟܪܝܐ. ܙܝܕܐ ܚܠܝܡܘܬܝܗܝ، ܦܝܫܝ ܟܪܝܐ. ܝܥܢܝ ܟܠ chromosome، ܐܚܢܝ ܠܐ ܐܡܪܢ ܠܐܟܐ ܦܝܫܝ ܢܣܝܚ̈ܐ ܟܠ chromosome. ܝܥܢܝ ܟܠ chromosome ܬܪܨ ܚܕ chromosome ܡܬܕܡܝܢܐ ܥܠܗ. ܟܠ chromosome ܦܝܫ ܠܗ ܢܣܝܚܐ ܡܬܘܪܨ ܠܗ chromosome ܡܬܕܡܝܢܐ ܥܠܗ، ܙܘܓܐ ܡܢ chromosome ܡܬܕܡܝܢܐ ܩܪܝ ܠܗ ܫܡܝܗܝ chromatidin. Chromatidin. ܓܘ ܡܫܩܠܐ ܬܠܝܬܝܐ ܡܘܕܝ ܒܪܐ؟ ܐܘܐ ܚܠܒܐ ܡܘܕܝ ܒܪܐ ܒܝܕܝܗ؟ ܗܫܪܐ. ܗܫܪܐ ܚܠܒܐ ܕܟܘܪܬܐ. ܘܡܘܕܝ ܒܪܐ؟ ܨܕܪܢ chromosome ܦܪܕܝܐ ܥܠ ܚܛ ܫܘܝܘܬܐ. ܚܙܝܢ chromosome ܟܠܝܗܝ ܨܕܪܝܢ ܓܘ ܕܚܛ ܫܘܝܘܬܐ. ܐܡܪܢ ܐܚܢܝ ܙܘܓܐ ܡܢ chromosome ܡܬܕܡܝܢܐ، ܝܥܢܝ نساخ، ܐܚܢܝ ܠܐ ܐܡܪܢ chromosome ܦܐܫ استنساخ، ܦܐ ܐܢ ܬܪܝ ܕܝܠܗ ܕܡܝܝܐ، ܐܡܪܢ ܬܪܨܝ chromatidin ܕܐܘܐ ܡܫܩܠܐ، ܐܬܝ ܨܕܪܢ ܚܛ ܫܘܝܘܬܐ. ܓܘ ܡܫܩܠܐ ܪܒܝܥܝܐ ܡܘܕܝ ܒܪܐ ܒܐܢܝ chromatid؟ ܦܪܫܝ. ܚܙܝ فصلي ܡܢ ܚܕܕܐ. ܒܬܪ ܡܐ ܕܦܪܫܝ ܟܠ ܚܕ ܡܢܝܗܝ ܐܙܠ ܠܚܕ ܓܒܐ. ܒܬܪ ܡܐ ܕܟܠ ܚܕ ܡܢܝܗܝ ܐܙܠ ܠܚܕ ܓܒܐ، ܚܕ ܓܗܐ ܐܚܪܬܐ ܗܝ ܕܐܪ ܬܪܨ ܝܢܐ ܐܘܐ ܚܠܒܐ ܕܟܘܪܬܐ ܕܫܪܐ ܗܘܐ ܠܗ ܓܘ ܕܐܝܐ ܡܫܩܠܐ ܬܠܝܬܝܐ، ܚܕ ܓܗܐ ܐܚܪܬܐ ܓܘ ܕܐܘܐ ܡܫܩܠܐ ܗܝ ܕܐܪ ܬܪܨ ܠܗ ܚܠܒܐ ܕܟܘܪܬܐ. ܚܕܪܘܢ ܕܐܢܝ chromatid ܕܝܠܗ ܦܪܝܫܐ. ܘܡܘܕܝ ܐܚܪܢܐ ܦܪܫ؟ ܐܦ cytoplasm. ܐܚܢܝ ܐܡܪܢ ܓܘ ܕܟܘܪܬܐ ܐܝܬܠܢ ܐܦ cytoplasm، ܫܩܝܠ ܠܗ ܩܕܡ ܥܕܢܐ. ܡܘܕܝ ܒܪܐ؟ ܬܪܨ ܚܠܒܐ ܘܐܦ cytoplasm ܦܪܫ ܝܢܐ. ܦܠܓ، ܝܥܢܝ ܦܐܫ ܬܪܝ ܩܣܡ̈ܐ. ܒܬܪ ܡܐ ܕܦܠܓ، ܦܠܓܐ ܗܝ ܟܘܪܬܐ ܡܢ ܕܐܟܐ ܡܬܪܨܐ ܠܝ ܬܪܬܝܢ ܟܘܪ̈ܬܐ ܕܡܝ ܠܟܘܪܬܐ ܫܪܫܝܬܐ ܕܝܡܗ. ܕܚܙܝܐ ܐܢܝ ܬܪܝ ܟܘܪ̈ܬܐ ܝܠܗ نسخة ܡܢ ܕܐܝܐ ܟܘܪܬܐ. ܡܕܟ ܡܢ ܦܘܠܓܐ ܓܕܝܐ، ܐܝܡܢ ܕܟܘܪܬܐ ܡܦܪܐ ܟܘܪ̈ܬܐ ܐܚܪ̈ܢܐ ܒܐܘܪܚܐ ܕܦܪܝܬܐ ܠܐ ܓܢܣܝܬܐ، ܒܪܝܐ ܒܐܝܐ طريقة، ܒܐܝܐ ܐܘܪܚܐ. ܐܡܪܢ ܚܕ ܟܘܪܬܐ ܡܬܪܨܐ ܠܗ ܬܪܬܝܢ ܟܘܪ̈ܬܐ ܗܘܝ نسخة ܡܢ ܟܘܪܬܐ ܕܝܡܗ. ܐܝܬܠܢ ܠܐܟܐ ܫܪܪ ܟܡܐ chromosome ܓܘ ܟܘܪ̈ܬܐ ܕܒܝܥܘܢܐ ܕܐܬܐ. ܟܬܒܝܬܘܢ ܦܘܢܝܐ ܕܝܗ 23 chromosome. ܐܬܚ ܐܚܢܝ ܦܣܘܥܝܬ̈ܐ ܕܫܛܪܐ ܩܕܡܝܐ. ܐܡܪܢ ܐܚܢܝ ܓܘ ܦܘܠܓܐ ܓܕܝܐ ܩܡ ܫܩܠܚ ܠܗ ܐܟܐ، ܐܘܐ ܦܘܠܓܐ ܓܕܝܐ، ܚܕ ܓܗܐ ܦܝܫܝ ܢܣܝܚ̈ܐ chromosome. Chromosome ܦܝܫܝ ܢܣܝܚ̈ܐ ܚܕ ܓܗܐ. ܘܦܠܓ ܓܪܘܡܐ ܘcytoplasm ܚܕ ܓܗܐ. ܐܝ ܡܘܕܝ ܐܡܪ ܠܗ؟ ܠܐܢ ܓܘ ܫܛܪܐ ܩܕܡܝܐ ܠܐ ܝܠܗ ܕܐܟܝ ܦܘܠܓܐ ܓܕܝܐ. ܓܘ ܦܘܠܓܐ ܓܕܝܐ ܚܕ ܓܗܐ ܢܣܚܝ chromosome ܘܚܕ ܓܗܐ ܦܠܓ ܓܪܘܡܐ ܘcytoplasm. ܐܝܢܐ ܓܘ ܫܛܪܐ ܩܕܡܝܐ chromosome ܦܝܫܝ ܢܣܝܚ̈ܐ ܚܕ ܓܗܐ. ܐܠܐ ܓܪܘܡܐ ܝܦܠܓ ܬܪܝܢ ܓܗ̈ܐ. ܓܪܘܡܐ ܝܦܠܓ ܬܪܝܢ ܓܗ̈ܐ. ܘܓܘ ܟܠ ܚܝܘܪܐ ܕܝܗ ܘܟܘܪܬܐ ܕܒܥܬܘܢܐ ܕܐܬܐ ܦܠܝܛܐ ܦܠܓܐ ܕܡܢܝܢܐ ܕchromosome ܕܝܠܗ ܓܘ ܟܘܪܬܐ ܕܓܘܫܡܐ ܥܝܕܝܐ. ܐܚܢܝ ܐܡܪܝܢܝ ܕܐ ܟܘܪܬܐ ܓܢܣܝܐ ܐܝܬ ܓܘܗ ܦܠܓܐ ܕܡܢܝܢܐ ܥܝܕܝܐ ܕchromosome ܡܢ، ܐܝܬ ܓܘܗ ܦܠܓܐ ܕܡܢܝܢܐ ܕchromosome ܡܢ ܡܢܝܢܐ ܕchromosome ܕܟܘܪܬܐ ܕܓܘܫܡܐ ܥܝܕܝܐ. ܦܒܬܪ ܡܐ ܕܒܪܐ ܫܛܪܐ ܩܕܡܝܐ، ܓܘ ܟܠ ܚܝܘܪܐ ܕܝܗ ܘܟܘܪܬܐ ܕܒܝܥܘܢܐ ܗܘ ܦܠܓܐ ܕܡܢܝܢܐ ܕchromosome. ܚܙܚ ܕܐܟܝ ܒܪܐ ܫܛܪܐ ܩܕܡܝܐ. ܐܡܪܢ ܓܘ ܫܛܪܐ ܩܕܡܝܐ ܚܕ ܓܗܐ ܡܬܢܣܚܝ chromosome، ܬܪܝ ܓܗ̈ܐ ܦܠܓ ܓܪܘܡܐ. ܒܐܬܚ ܐܚܢܝ ܫܩܠܚ ܐܚܢܝ ܦܣܘܥܝܬ̈ܐ ܕܫܛܪܐ ܩܕܡܝܐ. ܡܢܕܝ ܩܕܡܝܐ ܡܘܕܝ ܒܪܐ؟ ܝܦܝܫܝ ܢܣܝܚ̈ܐ chromosome. ܒܣ ܡܚܙܢܘܟܘܢ ܓܘ ܕܐܘܐ رسم، ܐܢܐ ܩܕܡܝܐ ܗܕܟܐ ܗܘܝ chromosome. ܕܚܙܝܐ ܠܗ ܐܘ ܢܝܠܝ ܘܐܘ ܦܪܬܩܠܝ. ܡܘܕܝ ܒܪܐ؟ ܦܝܫܝ ܢܣܝܚ̈ܐ chromosome. ܒܬܪ ܡܐ ܦܝܫܝ ܢܣܝܚ̈ܐ chromosome، ܡܘܕܝ ܡܬܪܨܝ ܠܗ؟ ܬܪܨܝ ܠܗ ܙܘܓܐ ܡܢ chromosome، ܝܥܢܝ ܚܕ chromosome ܦܐܫ ܬܪܝ chromosome. ܡܬܢܣܚ، ܦܐܫ استنساخ، ܡܬܪܨܝ ܠܗ ܚܕ ܙܘܓܐ ܡܢ chromosome. ܡܘܕܝ ܒܪܐ ܠܐܟܐ؟ ܬܪܨܐ ܬܪܝܢ ܦܠܓܐ ܘܦܝܫܝ ܡܫܡܗ̈ܐ chromatidin. ܕܚܙܝܐ ܐܡܪܢ ܐܚܢܝ ܚܕ chromosome، ܠܐ، ܝܥܢܝ ܐܢܝ ܐܝܬ ܪܒܐ chromosomeات، ܟܠ chromosome ܝܦܐܫ استنساخ. ܒܬܪ ܡܐ ܦܐܫ استنساخ ܡܬܪܨܝ ܠܗ ܙܘܓܐ ܡܢ chromosome ܡܬܕܡܝܢܐ. ܐܢܐ ܙܘܓܐ ܡܢ chromosome ܡܬܕܡܝܢܐ ܦܠܓܐ ܕܝܗ ܐܟܐ ܦܝܫܝ ܡܫܡܗܬܐ، ܐܢܐ ܬܪܝ ܦܠܓܐ ܦܝܫܝ ܡܫܡܗ̈ܐ chromatidin، ܝܥܢܝ ܐܝܐ ܦܠܓܐ ܦܝܫܝ ܡܫܡܗܬܐ chromatidin، ܘܐܦ ܐܝܐ ܦܠܓܐ ܦܝܫܝ ܡܫܡܗܬܐ chromatidin. ܘܡܘܕܝ ܒܪܐ ܒܝܗܝ؟ ܐܦ ܐܟܐ ܦܝܫܝ ܚܠܝܡܐ ܘܟܪܝܐ. ܗܠ ܦܝܫܝ ܚܙܝܐ ܬܚܘܬ ܡܪܘܪܘܢܐ. ܘܡܘܕܝ ܒܬܪ ܒܘ ܚܠܒܐ؟ ܚܠܒܐ ܛܠܩ، ܚܠܒܐ ܒܫܪܐ. ܐܡܝܪܢ ܡܫܚܐ ܠܩܕܡܝܬܐ ܦܝܫܝ ܢܣܝܚܐ ܟܪܘܡܘܣܘܡܐ، ܡܘܕܝ ܡܬܪܨ ܝܢܐ؟ ܘܟܠ ܟܪܘܡܘܣܘܡ ܡܬܪܨ ܢܘܣܚܐ ܕܡܝܐ ܐܠܗ ܫܪܫܝܐ. ܘܡܬܪܨܝ ܬܪܝ ܦܠܓ̈ܐ، ܟܠ ܦܠܓܐ ܡܢ ܕܐܢܝ ܦܝܫܝ ܡܫܡܐ ܟܪܘܡܬܝܕܝܢ. ܐܟܐ ܟܪܘܡܬܝܕܝܢ ܕܐܟܝ ܕܐܟܐ ܫܩܝܠ ܗܘܐ ܠܢ ܓܘ ܕܦܘܠܓܐ ܓܕܝܐ. ܐܟܐ ܟܠ ܟܪܘܡܘܣܘܡ، ܬܪܨ ܟܠ ܟܪܘܡܘܣܘܡ ܡܢ ܬܪܝ ܢܘܣܚ̈ܐ ܡܕܡܝܢ̈ܐ ܩܪܐ ܟܪܘܡܬܝܕܝܢ. ܕܐܟܝ ܕܒܪܐ ܗܘܐ ܠܐܟܐ، نفس ܕحالة ܠܒܪܝܐ ܠܐܟܐ. ܐܡܝܪܢ ܟܪܘܡܘܣܘܡ ܦܝܫܝ ܢܣܝܚܐ، ܬܪܨܝ ܟܠ ܟܪܘܡܘܣܘܡ ܡܕܡܝܢܐ، ܣܕܪܝܢ ܟܣ ܚܕܕܐ ܙܘܓܐ ܙܘܓܐ، ܘܟܠ ܦܠܓܐ ܡܢܗ ܦܝܫܝ ܡܫܡܐ ܟܪܘܡܬܝܕܝܢ، ܦܝܫܝ ܟܪܝܐ ܘܦܝܫܝ ܚܠܝܡܐ ܗܠ ܐܝܓܗ ܕܦܝܫܝ ܚܙܝܐ ܬܚܘܬ ܡܪܘܪܘܢܐ ܘܫܪܐ ܚܠܒܐ. ܓܘ ܡܫܚܐ ܬܪܝܢܐ ܡܘܕܝ ܒܪܐ؟ ܐܟܐ ܟܠ ܟܪܘܡܘܣܘܡ ܐܝܬܠܗ ܬܪܝ ܟܪܘܡܬܝܕ̈ܐ ܡܕܡܝܢ̈ܐ. ܟܠ ܟܪܘܡܘܣܘܡ ܐܝܬܠܗ ܬܪܝ ܟܪܘܡܬܝܕ̈ܐ، ܐܘܐ ܚܕ ܟܪܘܡܬܝܕ، ܐܟܐ ܚܕ ܟܪܘܡܬܝܕ، ܐܘܐ ܚܕ، ܐܘܐ ܚܕ. ܘܡܘܕܝ ܒܪܐ؟ ܘܐܢ ܟܪܘܡܘܣܘܡܐ ܐܬܝܠܗ ܡܕܡܝܢ̈ܐ ܐܣܪܝ ܒܚܕܕܐ. ܕܚܙܝܐ ܐܢܐ ܬܪܝ ܣܡܐܝ، ܐܢܐ ܬܪܝ ܢܝܠܘ ܣܪܐ ܒܚܕܕܐ، ܘܐܢܐ ܬܪܝ ܦܪܬܩ. ܐܟܐ ܒܣ كمثال ܠܡܪܐ. ܐܢܐ ܬܪܝ ܠܗ ܐܣܝܪܐ ܒܚܕܕܐ، ܐܢܐ ܦܪܬܩܠܝ ܐܣܝܪܐ ܒܚܕܕܐ ܘܐܢܐ ܢܝܠܝ ܐܣܝܪܐ ܒܚܕܕܐ. ܘܡܘܕܝ ܒܪܐ؟ ܟܠ ܟܪܘܡܘܣܘܡܐ ܡܕܡܝܢܐ ܣܕܪܢܝ ܙܘܓܐ ܙܘܓܐ ܓܒ خط ܫܘܝܘܬܐ. واضح ܝܠܗ؟ ܐܟܐ ܐܡܪܢ ܟܠ ܬܪܝ ܟܪܘܡܘܣܘܡ ܡܕܡܝܢ̈ܐ ܐܣܪܝ ܒܚܕܕܐ ܡܣܕܪܢܝ ܓܒ خط ܫܘܝܘܬܐ. ܒܬܪ ܡܐ ܕܣܕܪܢܝ، ܟܠ ܟܪܘܡܘܣܘܡ ܡܕܡܝܢܐ ܦܨܠܝ ܡܢ ܚܕܕܐ، ܟܠ ܚܕ ܒܐܙܠ ܒܚܕ ܓܒܐ. ܕܚܙܝܐ ܚܕܟܡܐ ܠܐܘܐ ܓܒܐ، ܚܕܟܡܐ ܠܐܘܐ ܓܒܐ. ܐܦܢ ܕܝܠܗ ܕܡܝܐ، ܚܕܟܡܐ ܚܫܠܗ ܠܐܘܐ ܓܒܐ، ܚܕܟܡܐ ܒܐܙܠܝ ܠܐܘܐ ܓܒܐ ܒܪܩܘܒܠܝܐ ܠܐܚܪ̈ܢܐ. ܓܘ ܡܫܩܠܐ ܪܒܝܥܝܐ ܡܘܕܝ ܒܪܐ؟ ܚܕ ܓܗܐ ܐܚܪܬܐ ܕܥܪ ܬܪܨ ܚܠܒܐ ܟܘܪܬܐ. ܘܦܝܫ ܟܪܘܡܬܝܕ ܕܚܕܐ ܟܘܪܬܐ ܐܣܝܪܐ. ܕܚܙܝܐ ܦܝܫ ܟܪܘܡܬܝܕ ܦܚܠܬܐ ܕܚܕ ܟܪܘܡܘܣܘܡ ܗܪ ܐܣܝܪܐ ܒܚܕܕܐ. ܐܟܐ ܠܐ ܦܪܫ ܠܗܢ، ܟܠ ܚܕ ܚܫܠܗ ܒܚܕ ܓܒܐ. ܕܐܘܐ ܡܫܩܠܐ ܬܪܨ ܠܗ ܚܠܒܐ ܕܟܘܪܬܐ ܘܗܪ ܟܪܘܡܬܝܕ ܦܝܫ ܠܗܢ ܐܣܝܪܐ ܒܚܕܕܐ. ܒܬܪ ܡܐ ܬܪܨ ܚܠܒܐ ܕܟܘܪܬܐ، ܗܝ ܦܠܓܐ ܐܝܐ ܡܢ ܕܐܟܐ ܡܬܪܨܐ ܠܝ ܬܪܬܝܢ ܟܘܪ̈ܬܐ، ܟܠ ܟܘܪܬܐ ܚܒܫܐ ܡܢܗ ܠܚܕ ܙܘܓܐ ܡܢ ܟܪܘܡܘܣܘܡܐ، ܥܠ ܚܕ ܟܪܘܡܘܣܘܡ ܡܢ ܕܐܢܝ ܟܪܘܡܘܣܘܡܐ ܕܝܗܘܐ ܕܡܝܐ. ܐܟܐ ܐܢܝ ܟܪܘܡܘܣܘܡܐ ܠܐ ܦܝܫܝ ܦܠܝܓܐ، ܠܐ ܦܝܫܝ ܢܣܝܚܐ ܚܕ ܓܗܐ ܐܚܪܬܐ. ܡܘܕܝ ܒܪܐ؟ ܐܢܝ ܟܪܘܡܘܣܘܡܐ ܣܕܪܢܝ خط ܫܘܝܘܬܐ. ܐܢ ܕܝܠܗ ܓܘ ܕܐܝܐ ܟܘܪܬܐ، ܓܘ ܕܐܝܐ ܟܘܪܬܐ، ܒܚܙܝܐ. ܓܘ ܕܐܘܐ ܐܟܐ، ܡܪܢ ܩܕܡܝܐ ܡܘܕܝ ܒܪܐ ܗܘܐ ܠܗ؟ ܦܝܫ ܗܘܐ ܠܗ ܢܣܝܚܐ، وبعدين ܣܕܪ ܗܘܐ ܠܗ بخط ܫܘܝܘܬܐ. ܐܟܐ ܠܐ. ܓܘ ܕܐܘܐ ܡܫܩܠܐ ܠܐ ܦܝܫܝ ܢܣܝܚܐ، ܣܒܒ ܡܪܢ ܓܘ ܫܛܪܐ ܩܕܡܝܐ ܒܣ ܚܕ ܓܗܐ ܦܝܫܐ ܢܣܚܬܐ ܕܟܪܘܡܘܣܘܡܐ. ܒܬܪ ܓܘ ܕܐܝܐ ܡܫܩܠܐ ܠܐ ܦܝܫܝ ܢܣܝܚܐ، ܡܘܕܝ ܒܪܐ ܒܝܗ؟ ܡܣܕܪܢܝ ܥܠ خط ܫܘܝܘܬܐ. ܒܬܪ ܡܐ ܕܣܕܪܢܝ ܥܠ خط ܫܘܝܘܬܐ، ܟܠ ܟܪܘܡܬܝܕ ܐܙܠ ܒܚܕ ܓܒܐ. ܕܚܙܝܐ، ܚܠܝ ܡܣܕܪܢܝ، ܟܠ ܚܕ ܡܢ ܕܐܢܝ ܟܪܘܡܬܝܕ ܐܙܠ ܒܚܕ ܓܒܐ. ܦܪܫܝ ܟܪܘܡܬܝܕ̈ܐ ܓܘ ܕܐܘܐ ܡܫܩܠܐ، ܘܟܠ ܚܕ ܡܢܝܗܝ ܐܙܠ ܓܒܐ ܒܪܩܘܒܠܝܐ ܡܢ ܕܗܘ ܐܚܪܢܐ. ܘܡܘܕܝ ܬܪܨ ܠܝ ܚܕ ܓܗܐ ܐܚܪܬܐ؟ ܚܕ ܓܗܐ ܐܚܪܬܐ ܕܥܪ ܬܪܨ ܠܝ ܚܠܒܐ ܕܓܪܘܡܝܐ، ܕܪ ܕܐܢܝ ܟܪܘܡܘܣܘܡܐ ܦܨܝܠܐ، ܟܠ ܚܕ ܡܢܝܗܝ ܦܨܠܐ ܡܢ ܕܐܟܐ ܘܡܢ ܕܐܟܐ، ܐܝ ܦܝܫܐ ܬܪܝ ܟܘܪ̈ܬܐ ܘܐܦ ܐܝ ܦܝܫܐ ܬܪܝ ܟܘܪ̈ܬܐ. ܕܚܙܝܐ، ܬܪܨ ܠܝ ܐܠܝ ܐܪܒܥܐ ܟܘܪ̈ܬܐ. ܡܘܕܝ ܝܠܗ ܦܠܛܐ ܕܫܛܪܐ ܩܕܡܝܐ؟ ܬܪܨܝ ܠܝ ܐܪܒܥܐ ܟܘܪ̈ܬܐ. ܟܠ ܚܕ ܡܢ ܕܐܢܝ ܟܘܪ̈ܬܐ ܚܒܫܐ ܥܠ ܦܠܓܐ ܕܡܢܝܢܐ ܕܟܪܘܡܘܣܘܡܐ ܕܐܝܬ ܓܘ ܟܘܪܬܐ ܫܪܫܝܬܐ ܕܝܡܐ. ܦܠܓܐ ܕܡܢܝܢܐ ܕܟܪܘܡܘܣܘܡ، ܕܚܙܝܐ ܠܗ ܐܝܐ، ܚܒܫܐ ܥܠ ܦܠܓܐ ܕܡܢܝܢܐ ܕܟܪܘܡܘܣܘܡܐ. ܐܝܬܠܢ ܠܐܟܐ ܫܪܪ ܟܡܐ ܟܘܪ̈ܬܐ ܦܠܛܝ ܡܢ ܚܕܐ ܟܘܪܬܐ ܕܐܡܐ ܓܘ ܥܕܢܐ ܕܫܛܪܐ ܩܕܡܝܐ. ܦܘܢܝܐ ܕܝܗ ܝܠܗ، ܟܬܒܝܬܘܢ، ܬܘܪܨ ܠܗ، ܦܠܛ، ܟܬܒܝܬܘܢ ܦܠܛ ܐܪܒܥܐ ܟܘܪ̈ܬܐ ܚܕ̈ܬܐ ܡܢ ܚܕܐ ܟܘܪܬܐ ܫܪܫܝܬܐ، ܘܓܘ ܟܠ ܟܘܪܬܐ ܚܕܬܐ ܦܠܓܐ ܕܡܢܝܢܐ ܕܟܪܘܡܘܣܘܡܐ ܕܐܝܬ ܓܘ ܟܘܪܬܐ ܫܪܫܝܬܐ ܕܐܡܐ.